เอ้ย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 
ီလဲစားကောင်းတယ်လင်းနေရလဲကြာဆန်ဟင်းကားလို့ပဲပြောတော့အရေကလေးပြည့်ပြစ်ကလေးချွတ်ချွတ်အီးလေးနဲ့အရန်စားလို့ကောင်းတာအနံ့ဆိုမွေးမွေးလေးနင်းတခါစားကြည့်နေဆွဲလန်းသွားစီရမယ်နော်အေးလေးနင်းစားချင်ဆိုတော့လဲငါလည်းပြန်ယူသွားလိုက်တော့မယ်ဟေးဟာမစားချင်လို့ပြောတေးတေးလေးလို့ပဲပြောရဟာမဘာခုနင်းသားဘာလုပ်နေရလဲโอ้ no no yes you are เนี่ยแท้ตองโอ้ฉิงเนี่ยง่ะดิเอ้ฉิงหลุบอกเลยเนี่ยปุฉิงหลุไปบอกหลุก้องเนี่ยเนี่ยเป็ดสีแลเนี่ยสิแลงานนี่มาลาอยู่ไล่ต่อมั้ยลิเนาะเอ้ลาจี้รัวอ่ะเนเนปิ้วจี้รัวอ่ะเมียๆSP เนี่ยเปลี่ยนละค่ะ Hey SP สะโพยอ่ะบาเล่ SP อ่ะอ๋อสปายเนี่ยเปลี่ยนน่ะล่ะบาฮาบูสปอนเซอร์อ๋อแต่เนี่ยดิลิเวอรี่ก็บาหยอกอย่างเนี่ยไม่ตื่นอ่ะแล้วยังจ๋านี่งาล่ะยังโกมาโมเดิร์นจินนั้นตัดเนี่ยลิงาลาแม่2030ปวยจี้มาดิตัดอยู่ยะมาอกูน้องก็ยุยปีตาลิ2030จี้จ้าตาเอ้พ่อมางารู้ไอ้นอกแบกก็อู้ลิลิไอ้เล็กตะมาฉันมาสิอะคอมตาก็น่ะก็ควิสเซ่นนี่ชอบเป็นอุจิไม่ใจล่ะก็ได้เว้ยคนดีเว้ยดีนี่โลดีนี่ล่ะเว้ยထောက်30ကြီးစောင့်ဆရာမလိုပါဘူးလေအခေါ်လို့ကြမ်းများပလင်နီနားလည်မှာမဟုတ်အဲ့တော့ညို့ကမပြောတော့ခုလာခဲ့အကြောင်းရလဲညို့ကလက်ဆောင်လာပေးရရဲ့အေးတတိုင်းကြီးလာငါတို့မတော်တိုင်းဖြစ်ကုန်냐တင်းကြီးတင်းကြောက်တော့အောင်တဲ့အခုလေးတင်ငါချင်းနေပြန်သွားတာညီဝေပေးခဲ့တဲ့လက်ဆောင်ဆိုတော့ညကိုယ်တိုင်သွားပေးလိုက်ပြီနော်အဲ့ဆို तू လဲပို့ပြတော့မှာပေါ့တော်ပြီကွာငါရွှွှွှွှတ်တယ်မလုပ်ချင်နင်တီးရတာနဲ့သူကငါ့ကိုကြိုက်နေတယ်အဖက်လုတ်ပြီးသွားမပေးချင်သူလည်းနေစီလာအောင်ပါလေနင်ပေးလိုက်ပါပေးစရာရှာလဲပေးပြီးသွားဆိုငါလည်းပြန်လိုက်အောင်မှာစာစာစာဒီပြန်လာပြီးကောင်းပါလေငါငါစားမယ်အခုရပြီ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 ဒီလမ်းကြားတော့မှာပဲတော်တော်ဒီကနေဒီလမ်းလျှောက်မှပြန်လိုက်တော့မယ်နော်လဲပို့ပေးမယ်လေဟိုရရကအဝန်ထက်ချက်တယ်ဆိုလို့လေလမ်းလျှောက်မှပဲပြန်လိုက်တော့မယ်ဟိုเบม่าชอบมาตัวบะเนอินตันเปลี่ยนเนาะเต้โอตะเกชิปิอะโลไล่ไปอะไล่ตีไปมาโอเคเนาะโอเคนวยนี่เปียงตาง่าบ่มาไม่เปียงเนาะเปียวเสียล่ะเอ้ยพี่ๆเลยเนี่ยแหละขณะเดียวก็ดูอยู่กูจีอ่ะเนี่ยโอ้อคุณเนี่ยทองมีใจติโลลงแม้ตูยูยเนาะก็ผิดแท้ตู้มาเนี่ยกูอคุณซาวนี่ซาวไม่ซาวนี่ซาวเลยนี่เนี่ยบ่ชวนโลแหละว้าตูเนี่ยเช่นๆๆไม่รู้เปียวอ่ะเลนวยนี่แหละไม่รู้บ่ปูว่าพี่เนี่ยหมิ้วตัดปัญญาให้ตั้วเตียนไปแล้วยอมมาฉันมาล่ะลงมั้ยทีน่ะดิง่ะบานี่บามาไปพี่นี่แหละไม่ใส่หรอกเออบามาล่ะเปล่าไม่เนี่ยโอเคเนาะงั้นนี่เนี่ยง่ะอะลุไม่เปล่าบาเนี่ยกัวง่ะนี่ก็ชิดใจเนี่ยล่ะนี่เนี่ยง่ะตูลุล่ะตันลุล่ะอะคุโลสกาเปล่าเนี่ยชัวร์ดิตะเงินชิ้นอักแกเนี่ยเปล่าเนี่ยง่ะอยู่ไม่ยกจ้าชัวร์ดินี่นุโลอะสินตันမျိုးไม่เข้ากูชัวร์ดิบาบาเนี่ยง่ะก็เปล่าฉิเตหุล่ะโหมาโมก้องเก๋ดีอย่างมามีดินคุป้องซะปุ๊ซะดิจะตัดมาผิดไหนเนี่ยเออไอ้หลอบางาแล้วညို့ချစ်ဖို့ဆိုတာလုံးဝမဖြစ်နိုင်ဘူးဆိုတာလေငါဖနှောက်အောက်ကမြည်ကြီးနင်းနင်းဖနှောက်အောက်ကမြည်ကြီးပဲပြောငါတို့ညို့ချစ်စစ်ချစ်မှန်နဲ့ချစ်တာမလို့ငါဗနီယာဖြစ်ဖြစ်ငါနေနိုင်တယ်နင်းဒီလောက်ပြောနားမလဲကွာတဲတင်ဝတ်တော့မတူနင်းအဆင်ပြေလားဟေးဖေးရရဘာမှမဖြစ်ဘူးငါဒီနေ့အပလိုနေသေးလဲကလေးရောကျမ်းမာရလားကျမ်းမာပါရှင်ကျမ်းမာပါကိုမေးရလေကိုဝင်နေဆိုလဲချစ်ဖို့ကောင်းတာနော်ကိုအချစ်ဦးလာတော့မချောဘူးလုံးလိုက်အမြင်ရမယ်နော်မိမကလေလက်ထပ်ပြီးရမကလို့ဒီမှာခြေရောက်တွေပါထပ်လို့ကလေးတော်ရအောင်မယ်ဒီချစ်ဦးအကြောင်းတွေပဲပြောနေတာပဲဒီမှာမင်းကကိုရဲ့အချစ်ဦးမဟုတ်ပေမဲ့အချစ်ဆုံးဆိုတာသိထားအခုချိန်မှာချစ်ဦးရဲ့အရေးမကြီးဘူးအချစ်ဆုံးကအရေးကြီးဆုံးပဲတကီးပြောနေတာမိမရဲ့ကိုကလေအသက်တာကြီးသွားမှကိုရဲ့အချစ်တည်းနုပြုံနေစေပဲဟုတ်ပါပြီဟုတ်ပါပြီကဲဟုတ်ပြီဆိုရင်ဒီနေ့တော့ကလေးအတွက်လိုတဲ့ပစ္စည်းလေးတွေရဲ့မိမအတွက်အားစီလေးတွေရဲ့တော့ဝယ်ရအောင်နော်ကဲပါရှင်ဒီပြထားတီချာကျူးဆိုင်တက်အောင်နော်ကြလာဟမ်ကိုဘာဝင်မလို့လဲဩကလေးတွေဘာဝင်ဝယ်မလို့လေอ๋อรู้มาไม่รู้ติอ่ะแม่งมาเยนอกเล่หลู่ลามาเว้ยห่าเวรท่าတော့บ่ผิดมะแลดีมาเว้ยนี่แค่โกวนเวไล่แม่เนาะอือๆติไดบ่าสิล่ะเปียโอเคกูสิบ่าดิแบกกูจีไปบ่าครับเนี่ยอ๋อโอเค
ဆောင်တာပဲเนาะဟုတ်ကဲ့အခုဘာဆိုက်ယူမလဲမသိခင်ဗျာဟောကျွန်တော်မိမကလေးမမွေးသေးခင်ဗျာအဲ့တော့လေဆိုက်ဆောင်မဲထည့်ပြလိုက်အော်ဟုတ်ကဲ့ပါခင်ဗျာဟုတ်ကျွန်တော်ကကိုဗစ်ဗီတင်အနေထွက်တာတ िश ူးဆိုလေးလဲရှိရတယ်ဟောဒါတော့ကလေးသုံးလို့ရလားဟုတ်ကဲ့ကလေးသုံးပါခင်ဗျာဆောပါထည့်ပြဟုတ်ကဲ့ခင်ဗျာယူလိုက်မယ်ဟုတ်ကဲ့ထည့်ပြလိုက်ပါခင်ဗျာဟုတ်ကဲ့ပါခင်ဗျာယောက်ျားဘာဖြစ်လို့အများကြီးဝေခဲ့ရလဲ။ဟောမိန်းမကလည်းကလေးဆိုင်မှမတီးရအဲကြောင့်လို့ဆိုက်ဆောင်ဝေခဲလိုက်တာလေ။ဟာ။တော်ရေးဆိုင်ရရော။မိန်းမကလည်းမတော်လည်းလက်ဆောင်ပြန်ပေးလို့ရပါဘော။ဒီမှာဒီတိုင်ပါလေ။စုပ်ယူမှုအားကောင်းတယ်လို့၆တွဲမှုမြန်ဆန်ပြီးတော့အတင်းတိုင်းလည်းနူးညံ့နေတာပဲတဲ့။ဒီမှာကြည့်ဒီဟာဟာဘေဘီနဲ့ဂုတ်ဘေဘီဟာလေနာမည်ချင်းတာမတူပါအထက်ပစ္စည်းအည်တွေ့ချင်းအတူတူပဲတဲ့အခုတို့ညောက်လို့ပေါ့။နလွာပေါင်းမတည့်ရလေ။အေးရှလဲဆရာကြီးဆိုင်ရှိမှာဘာလဲရှင့်မကောင်းဘူးလို့ပြောတာမဟုတ်အယံများတယ်လို့အခုကမြို့မြို့အနေနဲ့ဆိုင်ထဲမှာလည်းဝေးလို့ရနေတဲ့ဟာရှင့်ဒီပက်ဆံကိုဖြုံးနေအကင်းကိုပို့တယ်အာမသိဘူးချစ်တယ်ကွာချစ်တယ်ချစ်တယ်ဆရာကြီးရိုမေရိုနဲ့တက်နိုင်ငါပြည့်တည်ဝေးရမယ်မြင်းမြင်းမြင်းရှင့်လည်းတခုခုလုံးမပြီးဆိုချစ်တယ်လည်းပဲနှုတ်ပိတ်နေမသိဘူးချစ်တယ်ကွာဟေးပြောလို့ကြီးနေပဲတကယ်တော့ရှာနေရလားရခဲ့ပြီပေါ့ဒါလေးပဲကျန်တော့လားအေးမိမဟိုမှာကြည့်ရန်ကြပြီဟေးမပွန်ပိုင်းနဲ့ဖန်တလာရှိပြီတော့ငါလာမွေးဖို့နှစ်လပဲလိုတော့တယ်လေအေးညောခရီးဖြစ်မွေးရတယ်ကိုကလေးပစ္စည်းလိုက်ဝေးရအောင်ဆိုလို့လိုက်ဝေးနေတာနွေနီရဲ့အော်နွေနီကနင်လဲလူမှာပဲလေဒီဟာကလေးဒိုင်ပါဟုတ်တယ်ဟာဟာဘေဘီတဲ့ဒါ good baby အတူတူပဲအော်နင်လဲလူမှာပဲလေယူထားလိုက်နေနော်ဒါရေဆိုတစ်ရှူလေ good baby ကနေထုတ်ထားတာနင်လဲဒိုင်ပါနဲ့အတူတွဲတုံးလို့ရတာဗောနင်လဲကလေးချီကုန်းနဲ့ခြာကြရင်နင်ရေထိဆံမလို့တော့လေရောက်ယူနော်ဘာဘီအာနာရှာအာညာလေကလေးအတွက်ငါလက်ဆောင်ဝယ်ပေးရလို့ပဲမှတ်လိုက်နော်ရပ်ယူအမလေးအခုမှပဲနားလေတော့တယ်ရှင်အပူဝေခေတယ်ဆိုတော့သူ့အချစ်ဦးအတွက်ပါဝေခေတာ哦နင်ပြောတာငါ့ကိုအချစ်ဆုံးဆုံးဟုတ်ပါရဲ့ဗျာအချစ်ဆုံးကလည်းဒီမိန်းမပါပဲအာနာရှာဖြစ်ကုန်ပါပြီညာတော့ကြည့်နူးလိုက်တာအလိုညာကိုပဲကြည့်ပြီးကြည့်နူးနေနဲ့ငါဆိုနေဟိုးငေတရနေလေအားကြရတယ်ရှင်ကြည့်ပြီးအမကြနေတဲ့ငယ်ချင်းငါဘွားလေးနင်ချင်တယ်လို့မဟုတ်ဘူးนี่รถเตยไตเมลิงาอะกองตะกะอะกองเวจ่ายเลยสรอกงาบัวตะลันตะอะกองซ้องสีบีเยฉิเคตูอะเมม่าชียอกจาผิดนี่คะยะเนงาบาลุลุบากันยะมันตองมะตีรอตูเนี่ยแลเปียนมาปัดตะฉินโนดิบาเปพี่ดีกะลีโองายอกม้วยเมโลซ้องผิดทายงาอะจองเนงากอมอฮาฮาตอรอมเนาะอะจองเนงากะคลายเมดีลุโรจิเนนี่อูตะนาไลตะผิดแหนกูโรเปียนไปไลฉินเนทำไมกูยังคิดแต่ไม่คุยน่ะ